ມາແລ້ວພີ່ນ້ອງເອີຍ. ນ້ອງວຽງສະຫວັນ ນ້ອງວຽງສະຫວັນ ວຽງສະຫວັນ ວຽງສະຫວັນໄລ່ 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 ໄດ້ບໍ່ ໄດ້ບໍ່ ບໍ່ໄລ່ເນາະ. ເທບນາວາ ກິນຂາດເລີຍ. ເທບນາວາ ເຮົາແລ່ນເຂົ້າມາເນາະ ເປັນທາງເດີນຂອງເບີ 2 ເຮົາ. ເຫັນຜູ້ສາວ ໄປອີກແລ້ວ ມາແຕ່ຝັ່ງນີ້ເບິ່ງໃດກໍດີເນາະ. ເຫັນຜູ້ສາວງາມຢູ່ແຄມທາງ ລ້ຽວຂຶ້ນໄປເພິ່ນເປະຕາພໍດີ ເພິ່ນ ກໍເລີຍຢຸດໄປ. ໄປພີ່ນ້ອງເອີຍ ບາດນີ້ເປີດຄລິບເປີດພາບມາບາດນີ້ກະພຸ້ນແຫຼະ ບາດນີ້ພີ່ນ້ອງເອີຍ ບິໂກ້ຄໍຍາວ ໄປບຸນຊ່ວງເຮືອກ່ອນພີ່ນ້ອງເອີຍ. ພາລູກພາເມຍໄປທ່ຽວບຸນຊ່ວງເຮືອກ່ອນເນາະພີ່ນ້ອງເອີຍ. ບຸນຊ່ວງເຮືອສະຫວັນບໍ່ໄດ້ພາເພິ່ນໄປເນາະ ໄປໝ່ອງໃກ້ໆນີ້ແຫຼະພີ່ນ້ອງເອີຍ ໄປຢູ່ດົງເຫັນເຮົານີ້ແຫຼະເນາະ. ເອົາ ກ່ອນອື່ນກໍກາບທັກທາຍສະບາຍດີເດີເນາະ ພໍ່ແມ່ພີ່ນ້ອງ FC ເບິດສູ່ຄູ່ສູ່ຄົນເນາະ ບໍ່ວ່າຢູ່ໃນ ແລະ ຕ່າງປະເທດ ກະຍິນດີຕ້ອນຮັບເຂົ້າສູ່ຊ່ອງວາໄລຄືເກົ່າພີ່ນ້ອງເອີຍ. ໄປພີ່ນ້ອງເອີຍ ຂຶ້ນລົດ ຂຶ້ນລົດ ໄປ. ໄປ ສົ່ງຂາຍາວບໍ່ມີບໍ່? ຮະ ຢູ່ນາ. ອ້າວ ໄປ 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 ຂຶ້ນລົດຂຶ້ນລາງໜ້ອຍ. ໄປເບິ່ງ ໄປໄວ້ເຮືອນເຂົາຜູ້ເຖົ້າບໍ່? ເອົາລົດຈັກໄປໄວ້ພຸ້ນກໍໄດ້. ດຽວຊິຂັບລົດໄຖໄປ. ແດດແທ້ນີ້. ໄປຫຼາຍຄົນພີ່ນ້ອງເອີຍ ໄປລົດຈັກບໍ່ໄດ້ເນາະ. ເກັບໄວ້ດີໆ ກະແຈເພິ່ນນະ. ສະບາຍດີ ສະບາຍດີ. ໄປຊະພີ່ນ້ອງເອີຍ ດຽວພົບເຈີກັນຢູ່ພຸ້ນແຫຼະພີ່ນ້ອງເອີຍ. ດົງເຫັນພຸ້ນແຫຼະ. ດຽວວາໄລຂັບລົດກ່ອນພີ່ນ້ອງເອີຍ. ນີ້ແຫຼະ ວິໂກ້ຄໍຍາວເຮົານີ້ແຫຼະເນາະພີ່ນ້ອງເອີຍ. ໄປພີ່ນ້ອງເນາະ ໄປພີ່ນ້ອງເອີຍ ຕັດພາບມາບັດນີ້ຮອດແລ້ວພີ່ນ້ອງເອີຍ. ຮອດໝ່ອງລານຈອດລົດເນາະ. ອໍ ລົດບໍ່ວິດເດ້ເນາະ. ໂອ້ຍເນາະ ບໍ່ວິດຕິບັດນີ້. ຮຽບຮ້ອຍ ແຕ່ທາງໃດຊິຖອຍໃຫ້ກັນບັດນີ້? ວິດບໍ່? ບໍ່ວິດດອກ ບໍ່ວິດ ບໍ່ວິດ. ລົດໄຖຕ້ອງຖອຍ. ລົດໄຖຖອຍ ຖອຍ ທາງມັນນ້ອຍ. ລາວຊິເອົາລົງໄປທາງໃດ? ພີ່ນ້ອງ ຍ່າງໄປໄກເຕີບເດ້ພີ່ນ້ອງເອີຍ. ໄປ ໄປ ບັດນີ້. ໂທ້ ຄົນຫຼາຍເນາະ. ຫຼາຍ ລົດໄຖເພິ່ນບໍ່ມີເງິນຈອດ ເບິ່ງລົດເດີ. ມາຍາມມື້ຄືນນີ້ມ່ວນນີ້ແລ້ວ. ມາຍາມນີ້ຮ້ອນແດດ ຍັງບໍ່ໄດ້ກິນເຂົ້າເຊົ້າເດ້ນີ້ ຫິວເຂົ້າ. ເບິ່ງລົດເດີ ເບິ່ງລົດເດີ. ເພິ່ນແຂ່ງແລ້ວ ແລ້ວບໍ່ຈັກບໍ່? ໂອ້ຍ ເກືອບຈົນຫຼຸດບາດນີ້ເນາະ ມາຮອດບຸນຊ່ວງເຮືອ. ໂອ້ຍ ລົດ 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 ມີແຕ່ຖິ້ມໂລດແຫຼະ. ຊື້ມາໃໝ່ໆບໍ່ນີ້ນະ? ຊື້ບຸນຊ່ວງເຮືອສະຫວັນ 150,000. ໂອ້ຍເນາະ ຈະແມ່ນບໍ່ໝັ້ນ ຊື້ກາວມາຕິດໃສ່ໃໝ່. ແຕ່ວ່າຕອນນີ້ແກ້ໄຂໄປຊື້ກິ່ງໃໝ່ຄູ່ໃໝ່ກັນ. ຊື້ໃໝ່. ໂອ້ຍເນາະ ຍັງບໍ່ທັນຮອດບຸນຊ້ຳ. ແຕ່ ເທື່ອ. ບໍ່ໄດ້ໃສ່ຈັກເທື່ອ. 150,000 ບໍ່ໄດ້ໃຊ້ງານຊ້ຳເນາະ. ຊື້ກາວຕິດເອົາ. ໂອ້ຍ ໂອ້ ພີ່ນ້ອງເອີຍ ດຽວເຫັນຂະມິມຢູ່ເນາະ ໝ່ອງເພິ່ນຊ່ວງເຮືອ. ໄປແກະຕົວໃນເຕະນີ້ ຊອບໄມ້ໄດ້ໄຫນເດ້. ນີ້ປັນຍັງໄງອັນນີ້ ແກະແລ້ວແຫຼະ ຕົວນີ້ກະແກະບໍ່? ແກະໄດ້ບໍ່? ແກະໄດ້ບໍ່ເນາະ? ເບິ່ງຊິດຶງໃຫ້. ເອົ້າ ບັດພິກລົງນີ້ຄືງ່າຍ. ເບິ່ງ ເຮົາຊິດຶງໃຫ້. ຢ້ານສາຍມັນຂາດ. ແລ້ວກະຊື້ກາວມາໃສ່. ເອີ ບັດມັນຊິອອກເນາະ ລຸຍບາດດຽວໜຶ່ງ. ແນ່ ໄດ້ຢູ່. ອັນນີ້ເອົາປະໄວ້ນີ້ ມາຈັ່ງເອົານີ້. ບໍ່ໄດ້ເດ້ເນາະ. ເຂົາຊິເອົາບໍ່ເນາະ? ບໍ່ເອົາດອກ ໃຜຊິເອົາ. ເກີບກະຫຼຸດນີ້. ໂອ້ຍ ວ່າ ຄືບໍ່ໄດ້ໃສ່ຈັກເທື່ອ. ໂອ້ຍ ກາວມັນກວ້າງ ບ້າ. ແມ່ນ ລາຄາບໍ່ແມ່ນຖືກໆເນາະ. ລາຄາເປັນແສນປາຍ. ແນ່ ໄດ້ເກີບອີແຕະລາວບັດນີ້. ເນາະ ພີ່ນ້ອງເອີຍ ຍ່າງມາໄກເຕີບ ຮອດລະ ໝ່ອງຄິວລົດໃຫຍ່ລົດຈັກຢູ່ພີ້ ພີ່ນ້ອງ ລົດໄຖຈອດຢູ່ເທິງເນາະ. ມາເດີພີ່ນ້ອງເດີ ມາຫຼິ້ນບຸນຊ່ວງເຮືອຢູ່ດົງເຫັນເນາະ. ມື້ສຸດທ້າຍມື້ນີ້ພີ່ນ້ອງເອີຍ ມື້ຊິງຊະນະເລີດ. ອໍ ລົດຍັງໂລ່ມນີ້. ໂອ້ ຍາມມື້ຄືນກໍມີວົງດົນຕີເນາະ ແຕ່ບໍ່ໄດ້ມາດອກ ບໍ່ໄດ້ພີ່ນ້ອງເອີຍ ໜາວ. ໄປພີ່ນ້ອງເອີຍ ເບິ່ງລົດເດີ ລົດເດີ. ເພິ່ນຊ່ວງແລ້ວແລ້ວປະຈັກ ຊິງ ຄືວ່າກິນເຂົ້າແລ້ວຮອບຊິງຊະນະເລີດ. ບັນຍາກາດ ບ່າຍໂມງນີ້ໄດ໋ນີ້. ທັນຢູ່ບໍ່ເພິ່ນຊ່ວງນີ້ເນາະ? ໄປພີ່ນ້ອງເອີຍ ພົບເຈີກັນຢູ່ພຸ້ນນະ ອີກທີໜຶ່ງເນາະ. ໂອ້ ໝາກມ່ວງ ໂທ້ ພີ່ນ້ອງ ຮອດແລ້ວ ຮອດແລ້ວງານ. ເອົາແມ່ໜ້າເຂົາກໍຊິເມືອເຂົາລົດເຂົາເດ້. ມັນເຜົາໝາກໄມ້ຢູ່ນີ້ພີ່ນ້ອງ. ໃສຄືງຽບແທ້ ມາແຕ່ເກົ່າຄືວ່າໄອ້ໂຕລະ 15,000 ໂຕລະ 8,000 ມື້ນີ້ຄືງຽບແທ້. ກິນຫຍັງເດ້ນີ້ເນາະ ຫິວເຂົ້າເດ້. ຍຳເອົາບໍ່ ຍຳ? ໂອ້ ເມືອແລ້ວບໍ່? ນີ້ສິ້ນໃໝ່ເສື້ອໃໝ່. ເພິ່ນເລີ່ມເມືອເບິດແລ້ວບໍ່ນີ້? ເອີ ຄົນໄຫ້ກໍມີເນາະ. ໂອ້ ຊື້ແວ່ນກັນ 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 ເບິ່ງແວ່ນກັນ ຈັບດູ ຫາແວ່ນໃສ່ກ່ອນ. ເອີ ເກົາຫຼີ. ມາພີ່ ມາແລ້ວ ມາແລ້ວ. 35,000 ເດີ ລອງໃສ່ໄດ້ເລີຍ ບໍ່ມັກໂຕໂຊກໍເບິ່ງໃນກ່ອງໄດ້ເລີຍ. ຮະ? 35,000 ກີບ. 35,000 ກີບ. ບໍ່ມັກໂຕໂຊກໍເບິ່ງໃນກ່ອງໄດ້ເລີຍ ແກະລອງໄດ້ເລີຍ. ນາຍແບບສວຍໆ ມີໃຫ້ເລືອກມາກກວ່າ 1,000 ແບບ ໂຮງງານມາເອງ ສິນຄ້ານຳເຂົ້າ ມີ 100% ເບິ່ງນະ ທາງນີ້ກໍມີບໍ່? ໃສທາງໃດເພິ່ນ ອັນນີ້ບໍ່? ອໍ ຂະຫຍາຍ. ພິເສດສະເພາະງານນີ້ງານດຽວ ແວ່ນຕາກັນແດດ ສ່ແບບໃດ? ບໍ່ມີແບບທີ່ຢາກໄດ້ ຫາກັນ. ລົດເຫຼືອ 35 ໃບກີບ ແວ່ນຕາຂະຫຍາຍ ໃສ່ອ່ານໜັງສື ສຳລັບຜູ້ສູງອາຍຸ ມອງໜັງສືໄມ່ເຫັນ ອ່ານໜັງສືໄມ່ໄດ້ ດູໂທລະສັບໄມ່ຊັດ ແວະທີ່ອຸປະກອນໄດ້ ລົດລາຄາເຫຼືອ 35 ໃບກີບ ຜ່ານໄປ ເບິ່ງກັນພີ່ນ້ອງ ມືດແທ້ວະ. ອ່ານໜັງສືໄມ່ຊັດ ສາຍຕາຜ້າມົວ ດູຕົວເລກໄມ່ເຫັນ ເຮົາມີແວ່ນຕາຂະຫຍາຍສຳລັບຜູ້ສູງອາຍຸ ຄືຢູ່ບໍ່? ໃນລາຄາພິເສດພຽງ 35 ໃບກີບ ແວ່ນກັນແດດສວຍໆ ໃສ່ສວຍ ຄືບໍ່? ຄືໂຈນ ຄືໂຈນ ເອົາດີໆດີກວ່າເນາະ. ແຟຊັ່ນສວຍໆ ລົດ ແຈ້ງຢູ່ບໍ່ລະ? ແຈ້ງຢູ່ ຄືຢູ່. ແວ່ນຕາກັນແສງຄອມ ງາມ. ຕົວນີ້ ໂອກາດດີໂອກາດດຽວ ງານນີ້ງານດຽວ ງານຍິ່ງໃຫຍ່ ແວ່ນຕາໃນລາຄາພິເສດ ເຫຼືອພຽງ 35 ຕົວນີ້ກໍຄືຢູ່ເນາະ. ຕົວໃດຄືກວ່າກັນ? ກໍມີແຕ່ແວ່ນ ອັນນັ້ນມີແຕ່ຂີ້ຝຸ່ນ. ຕົວນີ້ມັນດວມ ຕົວນີ້ພໍດີບໍ່? ຕົວນີ້ພໍດີ. ໃຊ້ ໃຊ້ບໍ່ເປັນບາດ. ເອົາອອກແລ້ວໃຊ້ໃຫ້ລາວບໍ່ເປັນ. ໄມ່ຊື້ໜ້າເສຍດາຍ ແວະມາດູກ່ອນ ໂອກາດດີ ປາໄວ້ເພິ່ນໃຊ້ເອງ. ຂາຍສົ່ງແວ່ນຕາ ສະເພາະງານນີ້ງານດຽວ ຂາຍສົ່ງແວ່ນຕາ ຕົວນີ້ ລົດລາຄາພິເສດແລ້ວ ເຫຼືອພຽງ 35 ໃບກີບ ມີມາກກວ່າພັນແບບໃຫ້ເລືອກ ແວ່ນຕາກັນແສງຄອມ ກັນແສງໂທລະສັບ ປ້ອງກັນແສງສີຟ້າ ແວ່ນຕາກັນແດດ ແວ່ນຕາແຟຊັ່ນ ໃສ່ສວຍໆ ເອົາໄວ້ທ່ຽວງານບຸນ ແວ່ນຕາຂະຫຍາຍ ໃສ່ອ່ານໜັງສື ສຳລັບຜູ້ມອງໂທລະສັບໄມ່ເຫັນ ອ່ານໜັງສືໄມ່ຊັດ ຜູ້ມີບັນຫາເລື່ອງສາຍຕາ ຜູ້ສູງອາຍຸ ແວະເຂົ້າມາດູກ່ອນໄດ້ ໃຊ້ໄດ້ທັງເດັກແລະຜູ້ໃຫຍ່ ແວ່ນຕາໂຮງງານມາເອງ ຂາຍລາຄາສົ່ງແລ້ວ ໂຮງງານມາເອງ ຕົວນີ້ ລາຄາເຫຼືອພຽງ 35 ໃບກີບ ແວ່ນຕາ ຕົວໃດຄື ຈາກປະເທດເກົາຫຼີ ມາແລ້ວ ມາແລ້ວ ແວ່ນຕາຂາຍລາຄາສົ່ງໂຮງງານມາເອງ ແວ່ນກັນແສງຄອມ ກັນແສງໂທລະສັບ ກັນແສງສີຟ້າ ຕົວນີ້ແຫຼະ ແວ່ນຕາຂະຫຍາຍ ໃສ່ອ່ານໜັງສື ສຳລັບຜູ້ສູງອາຍຸ ເລືອກບໍ່ໄດ້ກໍເອົາໝົດສອງອັນ ເລືອກມາກກວ່າພັນແບບ ໂຮງງານມາເອງ ເລືອກບໍ່ໄດ້ກໍໄປຖືເລີຍ ໃສ່ ໃສ່ແນວໃດບັດນີ້? ຂ້ອຍຄືໃສ່ບໍ່ເປັນບັດນີ້ ນີ້ບໍ່? ໄປໃສ່ບໍ່ເປັນ ອໍ ຢູ່ພີ້ນະ. ໃສ່ແວ່ນນ້ອຍນີ້ກໍ ຊື້ແມ່ແວ່ນ ຊື້ແມ່. ຜູ້ມີບັນຫາເລື່ອງສາຍຕາ ອ່ານໜັງສືບໍ່ຊັດ ສາຍຕາຜ້າມົວ ດູຕົວເລກໄມ່ເຫັນ ເຮົາມີແວ່ນຕາຂະຫຍາຍສຳລັບຜູ້ສູງອາຍຸ ໃນລາຄາພິເສດພຽງ 35 ໃບກີບ ນ້ອຍແຮະ ແວ່ນກັນແດດສວຍໆ ໃສ່ສວຍໃສ່ເທ່ ເອົາບໍ່ເຈົ້າ ໃສ່ທ່ຽວງານບຸນໄດ້ເລີຍ ສິນຄ້ານຳເຂົ້າຈາກປະເທດເກົາຫຼີ ແຟຊັ່ນສວຍໆ ລົດລາຄາເຫຼືອພຽງ ສິນຄ້ານຳເຂົ້າຈາກປະເທດເກົາຫຼີພຸ້ນບໍ່? ແສງຄອມ ແສງໂທລະສັບ ປ້ອງກັນແສງສີຟ້າຈາກໜ້າຈໍຄອມ ໜ້າຈໍໂທລະສັບ ໃຊ້ໄດ້ທັງເດັກແລະຜູ້ໃຫຍ່ ລົດລາຄາເຫຼືອພຽງ 35 ໃບກີບ ຢ່າລືມ ຢ່າລືມ ແວະເຂົ້າມາດູກັນກ່ອນ ມັນບໍ່ມີແບບຂ້ອຍຢາກໄດ້ ບໍ່ມີບັນຫາ ເບິ່ງອັນໃໝ່ ຫື? ງານດຽວ ງານບຸນໃຫຍ່ ແວ່ນຕາລົດລາຄາພິເສດ ເຫຼືອພຽງ 35 ໃບກີບ ບໍ່ວ່າຈະເປັນແວ່ນສາຍຕາຍາວສຳລັບຜູ້ສູງອາຍຸ ອ່ານໜັງສືໄມ່ເຫັນ ດູໂທລະສັບໄມ່ຊັດ ຮູບບັດເຕີມເງິນໄມ່ເຫັນ ລົດລາຄາເຫຼືອພຽງ ໄປຊະ ໄປ 35 ໃບກີບ ໄປເບິ່ງຮ້ານອື່ນໄປ ຈະໄດ້ເຫັນແບບຊັດເຈນ ແວ່ນຕາກັນແສງຄອມ ກັນແສງໂທລະສັບ ພີ່ນ້ອງ ຍັງບໍ່ມີໂຕ ຍັງບໍ່ມີໂຕຖືກໃຈໄປ. ແບັກໂນເລຍ ໄອສະກຣີມອາລົມດີມາແລ້ວ ອະລ່ອຍທຸກລົດ ສະໜຸກທຸກຄຳ. ໂອ້ ພີ່ນ້ອງ ເທີ ສຽງເພງບັດນີ້. ເຊີ ໄອ້ຂະໜົມແຊບ ຂີ້ຝຸ່ນເຕັມມາແລ້ວນີ້ເນາະ. ລົມແທ້. ມີຫຍັງນີ້ ມີຫຍັງນີ້ ນີ້ ຊື້ຫຍັງກໍໄດ້ຢູ່ໃນຮ້ານແຖມໜຶ່ງຢ່າງເດີ. ຊື້ຫຍັງກໍໄດ້ແຖມໜຶ່ງຢ່າງ. ຢາກໄດ້ຫຍັງມາເບິ່ງດູ. ເອົາຫຍັງນີ້? ເອົາແມ່ ຊື້ໜຶ່ງຢ່າງແຖມໜຶ່ງຢ່າງ. ຊື້ຫຍັງກໍໄດ້ແຖມໜຶ່ງຢ່າງ. ຊື້ຫຍັງກໍໄດ້ຢູ່ໃນຮ້ານແຖມໜຶ່ງຢ່າງເດີ. ມາເດີ ຊື້ຫຍັງກໍໄດ້ແຖມໜຶ່ງຢ່າງ. ຊື້ຫຍັງກໍໄດ້ຢູ່ໃນຮ້ານແຖມໜຶ່ງຢ່າງເດີ. ມາເດີ ມາເດີ. ເອົາ ນີ້ ນີ້ ປີ້ງ. ຊື້ຫຍັງກໍໄດ້ຢູ່ໃນຮ້ານແຖມໜຶ່ງຢ່າງເດີ. ມາເດີ ມາເດີ. ຊື້ຫຍັງກໍໄດ້ຢູ່ໃນຮ້ານແຖມໜຶ່ງຢ່າງເດີ. ຮະ ຕອນມາບໍ່? ຕອນມາບໍ່? ຊື້ຫຍັງກໍໄດ້ຢູ່ໃນຮ້ານແຖມໜຶ່ງຢ່າງເດີ. ເດີ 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 ລາວວ່າ. ຊື້ຫຍັງກໍໄດ້ຢູ່ໃນຮ້ານແຖມໜຶ່ງຢ່າງເດີ. ມາເດີ. ຕົກໃຈເບິດ. ຊື້ຫຍັງກໍໄດ້ຢູ່ໃນຮ້ານແຖມໜຶ່ງຢ່າງເດີ. ມາເດີ ມາເດີ. ຊື້ຫຍັງກໍໄດ້. ໄປຊື້ເສື້ອຢູ່ພຸ້ນ ມາເອົາຂອງແຖມຢູ່ພີ້. ມາຊື້ເສື້ອຮ້ານນີ້ ໄປເອົາຂອງແຖມຢູ່ພຸ້ນເດີບັດນີ້. ໂອ້ ຄົນຫຼາຍເດ້ພີ່ນ້ອງເອີຍ. ຂາຍເດ້ ຂາຍເດ້ທາງນີ້. ທາງນີ້ຂາຍເດ້ ເສື້ອກິລານີ້. ໂອ້ ເພິ່ນເບິ່ງແຂ່ງເຮືອແຫຼະ ແຂ່ງເຮືອແລ້ວບໍ່ຫະ? ໄປເບິ່ງເພິ່ນແຂ່ງເຮືອກັນບໍ່? ໄປ ແຂ່ງເຮືອຢູ່ນີ້ບໍ່? ຮະ? ເຈົ້າຊື້ເກີບບໍ່? ເດ້ເກີບ ນີ້ເກີບ ເກີບຂາຍເດ້ນີ້. ມີແຕ່ຂອງເລ່ໆນີ້. 3 ຄູ່ 100,000 ເດີ. ເກີບເລ່ ເກີບເລ່ 3 ຄູ່ 100,000 3 ຄູ່ 100,000 ເດີ. 3 ຄູ່ 100,000. ເກີບເລ່ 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 3 ຄູ່ 100,000 3 ຄູ່ 100,000 ເດີ. ໂທ້ ເກີບເລ່ ເກີບເລ່ 3 ຄູ່ 100,000 3 ຄູ່ 100,000 3 ຄູ່ 100,000 ເອົາແມ່. ເກີບເລ່ ເກີບເລ່ 3 ຄູ່ 100,000 3 ຄູ່ 100,000 ເດີ. ເກີບເລ່ ເກີບເລ່ ເລ່ໆ 3 ຄູ່ 100,000 ໃສ ໄປໃສ? ເກີບເລ່ ເກີບເລ່ ລາວຊິຊື້ເກີບແມ່ນບໍ່? ຂ້ອຍບໍ່ມັກ. ໄປ ມີແຕ່ຂອງເລ່ໆ ບັດນີ້ເນາະ. ມີແຕ່ແນວເລ່ໆ. ອໍ ເສື້ອທະຫານ ຊື້ໄປໃຫ້ ຊື້ເສື້ອທະຫານກັນເຮີ້ຍ ຊື້ໄປຝາກເຂົາພໍ່ກັນ. ເສື້ອທະຫານ ນີ້ປູ ເຫັນບໍ່? ປູຂ້າງໃນປູ 160,000 160,000 ບໍ່? ໄປ ດຽວກັບມາຈັ່ງຊື້ກໍໄດ້ ໄປ. ໃຊ້ໄປເບິ່ງເພິ່ນແຂ່ງເຮືອພຸ້ນນະ ໄປ. ດຽວຈັ່ງກິນ. ອໍ ມັນຍັງ ບໍ່ແມ່ນບົວ ບໍ່ແມ່ນບົວຫິມະບໍ່? ມັນບໍ່? ໄປເບິ່ງນີ້ກ່ອນໄປ ເພິ່ນແຂ່ງເຮືອນີ້ ເບິ່ງແຂ່ງເຮືອກ່ອນ. ເຈົ້າ ພີ່ນ້ອງ ເພິ່ນມາຖ້າເບິ່ງເຮືອເນາະ ຮອບຊິງຊະນະເລີດແລ້ວບໍ່ນີ້ເນາະ. ຍັກທີ່ຫາງດົງກຶມ ພົບກັບ ໃສ ນ້ອງເມກສະຫວັນ ຍັກຄູ່ທີ່ຫາງຢູ່ຮ່ອງນ້ຳ ນ້ອງເມກສະຫວັນຢູ່ຮ່ອງນ້ຳ ກຳລັງ ພີ່ນ້ອງເອີຍ. ຖືວ່າເຂົ້າສູ່ພາກບ່າຍຊະເນາະ ຖືວ່າມື້ນີ້ມີການແຂ່ງຂັນເຮືອຄືເກົ່າເໝືອນເດີມເນາະ ຮອບຊິງນະບໍ່ນີ້ເນາະ ຖືວ່າພີ່ນ້ອງທັງສູງຊົງຜູ້ເຊຍ ຍັບຍ້າຍໄປເສີຍກັບເຂົ້າມາສູ່ຕາຝັ່ງຊີອີກບາດໜຶ່ງວ່າຊັ້ນເນາະ. ວ່າຈັ່ງໃດ ຍັງຄຸກຍອມໜີບໍ່ ໜີໄດ້ບໍ່ ໜີໄດ້ບໍ່ພີ່ນ້ອງ ຕອນນີ້ ໂອ້ ທັງສອງເຫຼັ້ມສອງລຳ ມາແລ້ວພີ່ນ້ອງເອີຍ. ລົງຕື່ມ ນ້ອງເມກສະຫວັນ ລົງຕື່ມ ນ້ອງເມກສະຫວັນ ລົງຕື່ມ ເມກສະຫວັນ ລົງຕື່ມ ເມກສະຫວັນໄລ່ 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 ໄລ່ ໄລ່ ຕີເຂົ້າ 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 ຮຽບຮ້ອຍ. ໂອ້ ລັບປາກໄປພີ່ນ້ອງເອີຍ ຢາຄູຂີ້ຫອມ ເຂົ້າເສັ້ນໄຊ ໃນຮິມເຊເບື້ອງທາງເຮົາເດີພີ່ນ້ອງເດີ ທາງເຊ ທາງນີ້ຊະນະພີ່ນ້ອງ ແຕ່ຮິມກັບຮິມມັກຂະໜາດກັນ ຮິມຢູ່ວ່າຊັ້ນເດ ເອົາ ຂໍໂທດນະພີ່ນ້ອງເດີ ເວົ້າຫຍອກເວົ້າໃຍ ເວົ້າໃສ່ໃຈຜູ້ເພິ່ນມັກນຳ ແນ່ ນີ້ຮອບ ຕໍ່ໄປ ສອງ ເຈົ້າ ສີ່ ເພິ່ນແຈ້ງມາບາດນີ້ ເອົາໄວໆແດ່ເພິ່ນວ່າ ແປດ 10 ເຮັດ 12 ພໍກະຈິກກະຈາກ ບາດນີ້ຊິມີເທບກັບເທບບໍ່ບາດນີ້ ເຈົ້າ ນີ້ ເທບປະດິດກັບເທບນາວາ ເທບປະດິດນາວາກັບເທບສີສອນໄຊນາວາເນາະ ລະຫວ່າງດົງນາຂາມ ກັບ ໜອງປາກຊ່ອງອີກ ນີ້ ຍັງບໍ່ ເນາະ ໝ່ອງປ່ອຍເຮືອຢູ່ພຸ້ນ ເພາະວ່າ ເອົາ ອະນຸກຳມະການກໍໃຈຮ້ອນແດ່ ເນາະ ທາງເຊອີກແລ້ວນີ້ ເປັນເຈົ້າແລ້ວ ເອົາຮີບໆໄດ້ເລີຍ ເຈົ້າ ນີ້ເນາະ ຢູ່ແຄມເຊ ໂອ້ຍ ຂ້ອຍປ່ຽນແລ້ວ ຂ້ອຍປ່ຽນສັບແລ້ວບາດນີ້ ເຈົ້າ ເຈົ້າ ເອົາ ຜູ້ຊົມຜູ້ເຊຍວ່າຊັ້ນເນາະ ບາດນີ້ກໍດີໃຈຈົດໃຈຈ່ໍເນາະ ອາຈານເນາະ ຕຽມພ້ອມຊົມ ຕຽມພ້ອມເຊຍ ເຮືອແຕ່ລະລຳ ແລ້ວຊິເປັນທັງທີມຍິງທີມຊາຍ ແມ່ນ ມື້ນີ້ເປັນມື້ຊິງຊະນະເລີດເນາະ ປະຈຳປີ 2025 ແມ່ນ ປີໜ້າຄື 2026 ແມ່ນ ແມ່ນບໍ່? ໄປແລ້ວ ມອບການອຸປະຖຳຂອງໃນງານໃນຄັ້ງນີ້ ເຈົ້າ ຂໍອະນຸຍາດຮຽນເຊີນເລີຍທ່ານ. ທ່ານຂ້າພະເຈົ້າ ນິໄລສັກ ເຈົ້າ ຂໍປະຊາສຳພັນທ່ານຂ້າພະເຈົ້າ ນິໄລສັກ ມາເອົາຄົບຂ້າພະເຈົ້າແດ່ເນາະທ່ານເນາະ ເຈົ້າ ເພາະວ່າມີວຽກຢາກປຶກສາຫາລືກັນໜ້ອຍໜຶ່ງ. ເອົາ ພີ່ນ້ອງເຮົາກຽມຈິດກຽມໃຈ ກຽມຈິດກຽມຈໍ ບາດນີ້ເທບເຈີເທບ ເທບ ເທບພົບເທບ ວ່າຊັ້ນເນາະ ເຈົ້າ ເປັນທັງເທບ ເທບປະດິດນາວາ ພົບກັບເທບສອນໄຊນາວາ ເຈົ້າ ມີສະຫຼະອາວໍວາຄືກັນ ແມ່ນ ທາງສຸລະລັກ ລໍຖ້າກ່ອນເທື່ອໜຶ່ງ ເຈົ້າ ລົງທ້າຍນາວາ ເຈົ້າ ຮອງເລຂາພັກເມືອງ ປະທານຄະນະກຳມະການປົກຄອງເມືອງໃຫ້ກຽດ ກ່າວຮັບນະເຈົ້າ ຂໍຮຽນເຊີນ. ເອົາ ເທບປະດິດນາວາ ເພິ່ນມາຢູ່ທາງ ບໍ່ໄດ້ ຄຳສະຫວັນ ສີຟ້າ ບໍ່ໄດ້ເວົ້າຍາວ ເອົາດົງນາຂາມ ຄັບ ພົບກັບ ເຂົ້າໃນງານໃນຄັ້ງນີ້ ມີຈຳນວນເງິນຢູ່ 18 ລ້ານກີບ ລະຫວ່າງ ຂໍສະແດງຄວາມຂອບອົກຂອບໃຈ ສາຍນ້ຳເຊຕະພອນຄືກັນ ເຈົ້າ ພົບກັນເພິ່ນນີ້ເນາະ ເນາະ ທາງເທບປະດິດນາວາ ພົບກັບ ແມ່ນ ເທບສີສອນໄຊນາວາ ເຈົ້າ ຫົວເຮືອ ເທບຫົວເຮືອ ກຳລັງຢູ່ຈຸດປ່ອຍ ກຳລັງຊິອອກມາວ່າຊັ້ນເນາະ ດຽວນີ້ກໍດີ ທັງອະນຸກຳມະການຍັງກຽມຈຸດປ່ອຍວ່າຊັ້ນເນາະ ກຳລັງທຽບຫົວເຮືອໃສ່ກັນ ພີ່ນ້ອງເຮົາຈັບຕາ ຈັບໃຈ ເອົາໃຈຊົມໃຈເຊຍນຳກັນພີ່ນ້ອງເດີ ເນາະ ບໍລິສັດຊີມັງລາວສະຫວັນນະເຂດຈຳກັດ ເພິ່ນກໍໄດ້ປະກອບສ່ວນເຫື່ອແຮງ ວັດຖຸ ແລະ ເງິນຄຳ ເຂົ້າໃນງານບຸນຊ່ວງເຮືອຄັ້ງນີ້ ເຊິ່ງມີຈຳນວນເງິນຢູ່ 5 ລ້ານກີບ ເຈົ້າ ຂໍອະນຸຍາດຮຽນເຊີນທາງບໍລິ ບໍ່ ລູກເຮຍລູກກໍມີ ລູກເສຍລູກກໍມີ ວ່າຊັ້ນໄປແລ້ວນີ້ ເຈົ້າ ຖືວ່າ ຄັນລູກເສຍລູກເຮຍນະ ບໍລິສັດຊີມັງລາວສະຫວັນນະເຂດ ຢ້ານແມ່ມັນຫຼົງນຳຫັ້ນນະ ບໍ່ ເພິ່ນກໍໄດ້ປະກອບສ່ວນເຂົ້າໃນງານນີ້ ມີຈຳນວນເງິນຢູ່ 5 ລ້ານກີບ ແລະ ກ່າວຮັບໂດຍທ່ານ ເຫັນແຕ່ຝັ່ງດຽວ ເນດຄຳ ສຸດທາລັກເນາະເຈົ້າ ແລະກໍຂໍສະແດງຄວາມຂອບອົກຂອບໃຈນຳຕາງໜ້າບໍລິສັດການງານຂອງທ່ານ ມາແລ້ວ ເຈົ້າ ມາແລ້ວ ມາແລ້ວ ບ້ານເຮົາເອງວ່າຊັ້ນນະ ບ້ານການກິນເຮົາບໍ່ໄດ້ກໍດີ ພີ່ນ້ອງສາຍເຊນສະພອນເຊັ່ນດຽວກັນຊະ ຈັບການແຂ່ງຂັນກັນຖືກແລ້ວນ້ຳເນາະ ຖືວ່າສອນໄຊນາວານີ້ຢູ່ແລ້ວນ້ຳສີແດງເນາະ ລໍລຸ້ນເບິ່ງພີ່ນ້ອງ ລົມກໍລົມເນາະ ນາວາຢູ່ແລ້ວນ້ຳສີນ້ຳເງິນ ຫຼືວ່າສີຟ້າ ເອົາກຽມແລ້ວພີ່ນ້ອງ ທັງຈຸດປ່ອຍເຮົາກຳລັງນັບຖອຍຫຼັງວ່າຊັ້ນເນາະ ນີ້ ເອົາພີ່ນ້ອງ ຕຽມໃຈຈົດໃຈຈ່ອ ບໍ່ໄດ້ຈັບຕາ ຢ່າກະພິບ ຢ່າກະພັບຫູ ຢ່າກະພັບຕາ ພີ່ນ້ອງເອີຍ ກຽມຊິອອກມາແລ້ວເດີພີ່ນ້ອງເດີ ລະວັງເນາະ ສອງເທບໄດ້ລ່ອງນ້ຳດີ ນີ້ ເຈົ້າ ມີແຕ່ເທບກັບເທບບາດນີ້ເນາະ ແມ່ນ ຜູ້ໃດຊິເຂົ້າເປັນເທບທີໜຶ່ງກ່ອນວ່າຊັ້ນເນາະ ເຈົ້າ ນີ້ ຕັດສິນໂດຍທັງຄະນະກຳມະການ ຫຼືວ່າທັງສີພາຍເພິ່ນເນາະ ພີ່ນ້ອງເນາະ ເຈົ້າ ລຳສຸດທ້າຍ ມາແລ້ວ ອອກມາແລ້ວ ມາແລ້ວ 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 ທັງສອງອ້າຍນ້ອງສອງເທບເຮົາເດີ ຍິງກັນ ຄູ່ກັນມາ ຕີຄູ່ກັນມາ ຊິງກັນມາ ຮ້ອງໄລ່ກັນມາ ຫົວເຮືອຍັງສູສີກັນ ຫົວເຮືອຍັງສູສີກັນຢູ່ ທັງສອງເທບ ລະຫວ່າງເທບດົງນາຄຳກັບເທບໜອງ ບັງໃບໄມ້ ໃຜຊິຍັງໃຜ ໃຜຊິໄປໃຜ ໄລ່ກັນເຂົ້າໄປ ໄລ່ກັນເຂົ້າໄປ ພີ່ນ້ອງເອີຍ ຈັ່ງໃດເທບໃດຈະຕ້ອງຮອດຫຼັກໄຊກ່ອນ ຕອນນີ້ພີ່ນ້ອງຈັບຕາເບິ່ງນຳກັນເດີວ່າຈັ່ງໃດ ໃຜຈະເຖິງຫຼັກໄຊກ່ອນ ຕີວ່າເຈົ້າຂອງມັນນຳແຕກສອດສອດ ນຳແຕກສອດສອດ ພ້ອມກັນຂຶ້ນ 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 ໂອ້ ທາງນີ້ກິນຂາດເລີຍ ເອົາ ໜອງປາກຊົງ ໜອງປາກຊົງໄລ່ເຂົ້າມາແລ້ວເນາະ ເທບສີສອນໄຊເຮົາ ລັດເຂົ້າມາ ໄລ່ເຂົ້າມາບໍ່ ໄດ້ບໍ່ ໄດ້ບໍ່ ບໍ່ໄລ່ເນາະ ເທບນາວາ ກິນຂາດເລີຍ ເທບນາວາເຮົາແລ່ນເຂົ້າມາເນາະ ເປັນທາງເທິງໜອງປາກຊົງເຮົາ ເຫັນຜູ້ສາວ ໄປອີກແລ້ວ ມາແຕ່ຝັ່ງນີ້ເບິ່ງໃດກໍດີເນາະ ເຫັນຜູ້ສາວງາມຢູ່ແຄມທາງ ລ້ຽວຂຶ້ນໄປເພິ່ນເປະຕາພໍດີ ເພິ່ນ ກໍເລີຍຢຸດໄປ ນີ້ ເອົາເຮືອເທບ ເອົາ ສີສອນໄຊນາວາເຮົາ ເອົາເຮືອຂຶ້ນເດີ ສະເໜີທາງເຮືອຍິງຂຶ້ນລົງມາ ໄປພີ່ນ້ອງເອີຍ ທາງບໍ່ໄດ້ກໍຊິໄດ້ໄປຫາກິນເຂົ້າກິນນ້ຳກ່ອນເນາະ ຍັງບໍ່ໄດ້ກິນເຂົ້າເຊົ້າຢູ່ເນາະ ດຽວຈັ່ງມາເບິ່ງຮອບຊິງຊະນະເລີດກັນອີກເທື່ອໜຶ່ງເນາະ ພີ່ນ້ອງເອີຍ ໄປ ສຳລັບຄລິບນີ້ລ່ຳລາເດີ ພີ່ນ້ອງເດີ ສະບາຍດີ ຕອນນີ້.